ܚܙܝܢ̈ܐ ܡܘܚܒ̈ܐ، ܗܕܝܐ ܝܘܚ ܥܡ ܕسيدنا ܡܪܝ ܪܡܙܝ ܓܪܡܘ، ܡܝܛܪܦܘܠܝܛܐ ܕܥܡܝܕ ܕܥܕܬܐ ܟܠܕܝܬܐ ܓܘ ܬܘܪܟܝܐ. سيدنا، ܫܠܡܐ ܠܘܟ. ܒܫܝܢܐ، ܒܫܝܢܐ. ܗܘܝܬ ܪܒܐ ܒܣܝܡܐ ܕܩܒܠ ܠܘܟ ܒܝܢ ܐܟܐ ܐܕܝܘܡ ܝܘܡܐ، ܩܕܡܬܐ ܕܗܘܕ ܡܫܪܐ ܠܘܟ ܒܪܙܐ ܪܒܐ ܓܘ ܥܕܬܐ، ܓܘ ܟܬܕܪܠܐ ܕSaint-Esprit. سيدنا، ܡܒܬܪ ܫܘܢܝܐ، ܡܒܬܪ ܡܘܬܐ ܕܡܪܝ ܦܘܠ ܟܪܬܫ، ܐܢܐ ܟܡܐ ܫܢ̈ܐ ܟܘܪܣܝ ܕܐܦܣܩܘܦܘܬܐ ܓܘ ܬܘܪܟܝܐ ܣܦܝܩܬܐ ܝܗܘܐ. ܠܡܗܝ سيدنا ܦܛܪܟ ܫܩܠ ܠܗ قرار ܕܓܗܐ ܐܚܪܬܐ ܡܫܕܪ ܚܕ ܐܦܣܩܘܦܐ، ܡܫܕܪ ܚܕ ܡܛܪܢ ܠܬܘܪܟܝܐ؟ ܒܠܐ. ܕܐܟܝ ܕܟܐ ܝܕܥܝܬܘܢ، حضور ܕܝܢ ܓܘ ܬܘܪܟܝܐ ܐܝܬ ܚܕܐ ܬܫܥܝܬܐ ܝܪܝܟܬܐ، ܘܚܕ ܙܒܢܐ ܟܘܪܣܝ ܕܦܛܪܝܪܟܘܬܐ ܕܝܢ ܝܗܘܐ ܓܘ ܕܝܪܒܟܪ ܥܡܝܕ، ܘܐܝܬ ܗܘܐ ܠܢ ܐܪܒܥܐ ܚܡܫܐ ܡܪ̈ܥܝܬܐ ܓܘ ܬܘܪܟܝܐ، ܗܪ ܕܝܪܒܟܪ ܘܡܪܕܝܢ ܘܢܨܝܒܝܢ ܘܓܙܝܪܐ، ܘܡܛܪܢܐ ܐܝܬ ܗܘܐ ܠܢ ܫܡܗܐ، ܡܪܝ ܝܣܪܝܠ ܥܘܕܘ ܘܐܕܝܫܝܪ ܘܐܚܪ̈ܢܐ. ܦܐ ܦܛܪܟ ܚܫܒܢ ܡܘܚܫܚ ܠܗ ܕܗܘܐ ܠܢ ܡܛܪܢ ܐܟܐ ܕܐܗܐ، ܬܕܥܝܐ ܬܫܥܝܬܐ ܠܐ ܩܛܥܐ. ܘܗܡ ܐܝܬ ܗܘܐ ܣܢܝܩܘܬܐ ܐܟܐ، ܣܒܒ تقريبا 14 ܫܢ̈ܐ ܡܚܘܣܝܐ ܕܡܪܝ ܟܪܬܫ ܡܚܘܣܐ ܠܗ. ܦܦܝܫ ܠܗ ܡܘܚܫܚܬܐ ܦܝܫܢ ܡܫܘܢܝܐ ܡܢ ܐܝܪܢ ܠܬܘܪܟܝܐ. سيدنا، ܟܡܐ ܒܬ̈ܐ، ܟܡܐ ܐܢܫ̈ܐ، ܟܡܐ ܗܕܡ̈ܐ ܕܥܕܬܐ ܟܠܕܝܬܐ ܝܠܗ ܬܚܘܬ ܡܕܒܪܢܘܬܐ ܕܝܘܟ ܐܟܐ ܓܘ ܬܘܪܟܝܐ، ܠܐ ܒܣ ܓܘ ܐܣܛܢܒܘܠ، ܒܣ ܗܡ ܓܘ ܡܕܝܢܬ̈ܐ ܐܚܪ̈ܢܐ، ܡܢ ܣܒܒ ܐܝܬܠܢ ܥܕܬܬ̈ܐ ܓܘ ܕܝܪܒܟܪ، ܓܘ ܡܪܕܝܢ، ܒܕܘܟܢ̈ܐ ܐܚܪ̈ܢܐ، ܟܡܐ ܝܠܗ ܡܢܝܢܐ ܕܐܢܫ̈ܐ؟ ܐܟܐ ܐܝܬܢ ܟܠܕܝ̈ܐ ܕܝܠܗܝ ܐܡܪܚ ܬܘܪܟܝܐ، ܐܚܘܬܘܟܘܢ، ܝܥܢܝ، ܗܘܝܐ ܝܠܗ ܐܟܐ. ܘܐܝܬܢ ܟܠܕܝ̈ܐ ܕܝܠܗܝ ܐܬܝܐ ܡܢ ܥܝܪܩ. ܗܝܒܝ ܕܚܕ ܝܘܡܐ ܙܠܝ ܠܐܬܪ̈ܘܬܐ ܐܚܪ̈ܢܐ. ܟܠܕܝ̈ܐ ܐܡܪܚ ܬܘܪܟܝܐ ܒܗܘܐ ܠܢ ܚܕ 100 ܒܬ̈ܐ. ܘܣܗܡܐ ܙܘܕܐ ܡܢܝܗܝ ܗܘܠܗ ܐܬܝܐ ܠܐܣܛܢܒܘܠ ܡܢ ܡܪܕܝܢ. ܡܢ ܡܪܕܝܢ. ܕܐܗܐ ܟܐ ܥܝܫܝ ܓܘ ܐܣܛܢܒܘܠ، قريبة ܠܐܣܛܢܒܘܠ. ܘتقريبا ܟܠ ܚܕ ܡܢ ܕܐܢܝ ܗܡ ܠܫܢܐ ܟܠܕܝܐ ܠܐ ܟܐ ܡܚܟܝ. طبعا ܬܘܪܟܝ ܟܐ ܡܚܟܝ، ܟܒܝܪܐ ܡܢܝܗܝ ܟܐ ܡܚܟܝ عربي. ܐܘܐ ܚܕ ܣܗܡܐ ܕܗܕܡ̈ܐ ܕܥܕܬܐ ܕܝܢ ܐܟܐ. ܐܘ ܣܗܡܐ ܐܚܪܢܐ ܕܝܠܗ ܒܘܫ ܟܒܝܪܐ، ܕܝܠܗ ܟܠܕܝ̈ܐ ܕܝܠܗ ܟܘܝܫܐ ܡܢ ܥܝܪܩ ܠܬܘܪܟܝܐ، ܒܗܘܐ ܠܢ ܗܠ 1300 ܒܬ̈ܐ. ܕܝܠܗ ܒܥܝܫܐ ܚܕ 100 ܒܬ̈ܐ ܝܠܗ ܓܘ ܐܣܛܢܒܘܠ. ܐܝܐ محلة ܕܩܘܪܛܘܠܘܫ ܟܐ ܐܡܪܝ ܠܗ ܐܟܐ. ܘܐܢ ܐܚܪ̈ܢܐ ܗܘܠܗ ܒܥܝܫܐ ܓܘ 40 ܡܕܝܢܬ̈ܐ ܕܬܘܪܟܝܐ. ܣܒܒ ܟܐ ܝܕܥܝܬܘܢ ܐܟܐ ܕܘܠܬܐ ܟܐ ܐܡܪܐ ܐܝܟܐ ܝܒܝ ܙܠܝ، ܐܝܒܝ ܙܠܝ ܐܝܟܐ ܕܟܝܡܝ. ܦܐ ܐܘ ܣܗܡܐ ܪܒܐ ܡܢܝܗܝ ܗܘܠܗ ܒܥܝܫܐ ܓܘ 40 ܡܕܝܢܬ̈ܐ ܕܬܘܪܟܝܐ. ܘܚܕ ܩܛܪܐ ܪܒܐ ܕܐܝܬܝ ܐܢܝ ܡܫܝܚܝ̈ܐ ܕܝܠܗܝ ܬܡܐ، ܪܚܘܩܐ ܝܠܗ ܡܢ ܥܕܬܐ، ܡܢ ܟܗܢܐ، ܡܢ ܪ̈ܙܐ ܩܕܝܫ̈ܐ. ܐܚܢܢ ܡܘܚ ܡܨܝܬܐ ܕܝܢ ܡܢ ܐܒܘܢ ܪܡܙܝ ܟܐ ܬܦܩܚ ܓܘܝܗܝ، ܗܝ ܒܨܘܪܬܐ ܬܪܝ ܓܗ̈ܐ ܒܫܢܬܐ، ܬܐ ܥܐܕܐ ܪܒܐ ܘܥܐܕܐ ܕܝܠܕܐ ܕܡܪܢ. ܟܐ ܡܩܕܫܝ ܘܟܐ ܚܙܚ ܠܗ ܐܢ ܐܝܬܢ ܡܥܡܘܕܝܬܐ، ܐܢ ܐܝܬܢ. سيدنا، ܒܩܕܡܬܐ ܡܒܬܪ ܪܙܐ ܬܦܩ ܠܢ ܡܢ ܚܕܟܡܐ ܡܢ ܕܐܢܐ ܓܘ side ܕܝܠܗ ܒܚܝܐ ܓܘ ܬܘܪܟܝܐ. ܡܗܝ ܝܠܗ ܥܣܩܘܬܢ ܒܘܫ ܪܒܐ ܐܕܝܬ ܠܗ ܐܟܐ ܓܘ ܬܘܪܟܝܐ؟ ܚܕܟܡܐ ܒܐܡܪܐ ܝܗܘܘ ܕܝܠܕ̈ܐ ܠܐ ܒܐܙܠܐ ܠܡܕܪܫܝܬܐ، ܚܕܟܡܐ ܒܐܡܪܐ ܝܗܘܘ ܕܠܒܒܝܗܝ ܚܙܝ ܗܘܘ ܫܘܠܐ، ܝܢ ܒܝܬܐ، ܝܢ ܠܝܬ ܠܗ ܙܘܙ̈ܐ. ܬܡܠ ܓܘ ܒܝܬ ܩܒܘܪܐ ܕܦܪܝܟܘܝ ܚܙܐ ܠܢ ܚܕܟܡܐ ܩܒܪ̈ܬܐ ܕܐܢܫ̈ܐ ܕܝܢ ܕܝܠܗ ܡܝܬܐ ܐܟܐ ܘܥܐܠܬ̈ܐ ܙܝܠܐ. ܡܗܝ ܝܠܗ ܥܣܩܘܬܐ ܝܢ ܒܘܫ ܪܒܐ ܐܟܐ؟ ܚܩܐ ܥܣܩܘܬܐ ܓܘܪܬܐ ܐܢܝ ܐܝܡܢ ܐܬܐ ܠܗ ܐܟܐ ܠܬܘܪܟܝܐ، ܚܫܒܝ ܗܘܘ ܦܝܫܬܐ ܐܟܐ ܒܕܘܝܐ ܚܕ ܫܢܬܐ ܬܪܝ ܫܢ̈ܐ، ܘܫܘܠܢ̈ܐ ܒܬ ܒܪܝ ܘܒܬ ܙܠܝ ܠܐܬܪ̈ܘܬܐ ܕܟܐ ܒܥܝ ܗܘܘ ܙܒܢܐ ܐܠܗ ܡܚ ܐܘܣܬܪܠܝܐ ܘܐܡܪܝܟܐ. ܒܣ ܚܙܐ ܠܗ أنه ܦܝܫܬܐ ܐܟܐ ܗܘܠܗ ܒܪܝܟܐ. لأن ܒܠܟܐ ܚܙܐ ܠܘܟܘܢ ܐܢܫ̈ܐ 5 ܫܢ̈ܐ، 6 ܫܢ̈ܐ ܐܟܐ ܝܠܗ، 4 ܫܢ̈ܐ. ܦܥܣܩܘܬܐ ܕܐܢܝ ܗܡ ܚܕ ܡܢ ܓܒܐ ܕܫܘܠܐ، ܩܢܘܢܐܝܬ ܠܐ ܒܬ ܦܠܚܝ. ܘܐܢ ܦܠܚܝ ܗܡ ܝܒܥܝ ܐܪܝ ܠܗ، ܡܓܙܝ ܠܗ. مشكلة ܐܚܪܬܐ ܝܠܕ̈ܐ ܙܥܘܪ̈ܐ ܚܪܝܡܐ ܝܠܗ ܡܢ مدرسة. ܘمشكلة ܕܬܠܬܐ، ܕܐܟܝ ܕܐܡܪܝ ܗܘܠܗ ܪܚܘܩܐ ܡܢ ܥܕܬܐ ܘܡܢ ܥܒܕܝܬ̈ܐ ܪ̈ܘܚܢܝܐ. ܘܐܝܬ ܗܡ مشكلة ܕܟܣܦܐ، ܙܘܙܐ كبيرة ܡܢܝܗܝ، ܠܝܬ مساعدات من خارج. ܚܕܟܡܐ ܦܠܚܝ، ܒܣ ܐܡ ܕܐܝ ܚܝܘܬܐ ܓܘ ܬܘܪܟܝܐ ܗܡ ܐܓܪܢ ܝܠܗ. ܘܐܘܐ ܣܒܒ ܐܘܐ ܡܢܕܝ ܓܒܪܐ ܓܒܐ ܚܕܟܡܐ ܡܪ̈ܥܐ ܢܦܫܢܝ̈ܐ، des maladies psychologiques. ܘܒܠܟܐ ܚܙܐ ܠܘܟܘܢ ܓܘ ܡܬܚܐ ܕܐܢܝ ܟܡܐ ܫܢ̈ܐ، كبيرة ܡܢܝܗܝ ܗܡ ܡܘܢܝܚ ܠܗ ܐܟܐ ܡܣܟܢܐ، ܡܢ ܥܘܩܢܐ، ܡܢ ܡܪܥܐ. ܐܝܬܢ عمود ܚܕ ܐܘܪܚܐ ܦܬܚܐ ܛܠܗ، لكن ܐܚܬܘܢ ܬܡܐ ܓܘ ܦܪܢܣܐ، ܓܘ علاقات ܕܐܝܬܠܘܟܘܢ ܡܢ ܐܢܫ̈ܐ ܕحكومة، ܡܠܟܘܬܐ، ܡܚܟܘܬܘܢ ܡܢ ܕܐܢܝ ܡܫܬܐܠܢ̈ܐ ܕܕܘܠܬܐ، ܒܠܟܐ على الأقل ܩܒܠܝ ܐܢܝ ܕܝܢܐ ܓܘ ܥܘܩܢܐ ܒܘܫ كبيرة، ܐܢܝ ܕܐܝܬܝܗܝ ܡܪ̈ܥܐ، ܐܢܝ ܕܐܝܬܝܗܝ ܝܠܕ̈ܐ ܙܥܘܪ̈ܐ ܟܐ ܒܥܝ ܐܙܠܝ مدرسة. ܗܘܝ ܚܕ عمود ܛܠܗ ܡܣܟܢܐ، لكن ܐܝܬܠܘܟܘܢ ܗܕܟܐ ܡܨܝܬܐ ܬܡܐ. سيدنا، ܟܡܐ ܫܢ̈ܐ ܟܠܐ، ܝܥܢܝ، عائلات ܕܝܬܐ ܠܐܟܐ، ܒܐܡܪܘܟ 4، 5 ܫܢ̈ܐ ܐܢ ܒܘܫ ܙܘܕܢܐ ܟܠܐ، ܘܠܐ ܡܐ ܐܬܪ̈ܘܬܐ ܒܘܫ ܟܐ ܒܐܙܠܐ؟ ܚܩܐ ܐܬܪ̈ܘܬܐ ܒܘܫ كبيرة ܟܐ ܒܐܙܠܐ ܐܠܝܗܝ ܝܠܗ ܚܕ ܐܘܣܬܪܠܝܐ ܘܟܢܕܐ ܘܐܡܪܝܟܐ. ܘܚܕ ܣܗܡܐ ܗܡ ܚܫܒܢ ܦܪܢܣܐ ܘܠܐ ܐܝܬ ܠܦܪܢܣܐ. ܒܣ ܕܐܗܐ ܟܐ ܐܡܪܝ، ܐܝܟܐ ܕܟܐ ܒܥܝ ܡܫܕܪܝ ܠܢ. ܣܒܒ ܗܘܠܗ ܥܝܩܐ. ܟܠ ܐܬܪܐ ܕܩܒܠ ܠܢ، ܐܚܢܢ ܒܐܙܠܢ ܬܡܐ. ܡܘܚ لاجئين، ܝܥܢܝ réfugiés. ܣܒܒ ܦܝܫܬܐ كبيرة ܐܟܐ، ܘܠܐ ܒܒܪܝܐ ܥܘܩܢܐ كبيرة ܛܠܗ، ܦܟܐ ܒܥܝ ܚܠܨܝ ܡܢ ܕܐܝܐ ܐܚܘܠܬܐ ܕܐܝܬ ܐܟܐ ܓܘ ܬܘܪܟܝܐ. سيدنا، ܚܙܐ ܠܢ ܕܒܩܕܡܬܐ ܐܢܝ ܕܡܘܚܟܐ ܠܢ ܥܡܗ، ܬ ܥܡܘܕ ܬ ܣܒܪܐ ܠܐ ܝܠܗ ܒܡܚܙܘܝܐ، ܠܐ ܒܕܝܪܬܐ ܚܕ ܝܘܡܐ ܠܥܝܪܩ، ܠܐ ܕܚܕ ܝܘܡܐ ܡܫܝܚܝ̈ܐ ܒܗܝ ܒܟܠܐ ܓܘ ܥܝܪܩ. ܕܐܟܝ ܡܦܫܩܬ ܠܗ ܐܝܬ ܐܝܐ ܐܝܟܢܝܘܬܐ ܕܪܘܚܐ ܕܐܝܬ ܠܗ، ܕܠܝܬ ܠܗ ܬ ܣܒܪܐ، ܕܠܝܬ ܠܗ ܬ ܟܠܝܬܐ ܡܢ ܐܬܪܐ ܕܐܒܗ̈ܬܢ؟ ܝܥܢܝ ܐܢ ܚܙܚ ܬܫܥܝܬܐ ܕܡܫܝܚܝ̈ܐ ܓܘ ܕܐܢܝ ܐܬܪ̈ܘܬܐ ܕܡܕܢܚܐ ܡܨܥܝܐ، ܥܝܪܩ ܘܐܝܪܢ ܘܬܘܪܟܝܐ ܘܣܘܪܝܐ، ܝܥܢܝ ܐܝܬ ܗܘܐ ܠܢ ܙܒܢܐ ܥܘܩܢܐ ܒܘܫ ܟܒܝܪܐ ܡܢ ܥܘܩܢܐ ܕܐܗܐ ܕܚܙܐ ܠܢ، ܡܢ ܒܚܙܝܐ. ܐܢ ܕܥܪܚ ܠܕܪܐ ܩܕܡܝܐ، ܗܪ ܓܘ ܐܝܪܢ، ܝܥܢܝ ܡܢ ܩܕܡ ܕܡܘܫܠܡܢ̈ܐ ܡܛܝ ܗܘܘ ܠܐܝܪܢ، ܐܝܡܢ ܕܝܗܘܘ ܦܪ̈ܣܝܐ، ܕܪܐ ܕܐܪܒܥܐ، ܚܕ ܡܢ ܡܠܟ̈ܐ ܕܦܪ̈ܣܝܐ ܝܠܗ ܫܦܘܪ ܕܬܪܝ، 40 ܫܢ̈ܐ ܒܩܛܠܐ ܝܗܘܐ ܡܫܝܚܝ̈ܐ ܘܥܕܘܒܐ ܘܓܢܓܘܪܐ. ܗܕܟܐ ܗܡ ܓܘ ܥܝܪܩ، ܗܕܟܐ ܓܘ ܬܘܪܟܝܐ. ܘܒܚܙܝܐ ܝܘܚ ܡܫܝܚܝ̈ܐ ܗܪ ܝܠܗ. 2000 ܫܢ̈ܐ ܐܚܢܢ ܝܘܚ ܓܘ ܕܐܢܝ ܐܬܪ̈ܘܬܐ، ܥܡ ܕܟܠܝܗܝ ܥܘܩܢ̈ܐ ܘܪ̈ܕܘܦܝܐ ܘܥܣܩܘ̈ܬܐ ܘܙܕܘܥܝ̈ܬܐ ܕܚܙܐ ܠܢ. ܐܢܐ ܠܐ ܟܚܫܒܢ أنه ܡܫܝܚܝܘܬܐ ܚܠܨܐ ܡܢ ܕܐܢܝ ܐܬܪ̈ܘܬܐ. ܒܠܟܐ ܡܩܠܩ ܠܗ، لكن ܠܐ ܢܫܘܚ ܚܝܠܐ ܕܡܫܝܚܝܘܬܐ ܠܐ ܝܠܗ ܓܘ ܡܢܝܢܐ، ܐܠܐ ܒܗܝ ܣܗܕܘܬܐ ܕܟܝܢܐ ܡܫܝܚܝܐ. ܐܚܬܘܢ ܕܝܬܘܢ ܒܥܝܫܐ ܓܘ ܦܪܢܣܐ، ܦܪܢܣܐ ܗܠ ܩܡ 50، 60 ܫܢ̈ܐ ܟܐܡܪܝ ܗܘܘ ܠܗ ܒܪܬܐ ܩܕܡܝܬܐ ܕܥܕܬܐ، fille aînée de l'Église. ܐܕܝܘܡ ܕܐܟܝ ܕܝܘܢ ܒܫܡܥܐ، ܒܠܟܐ ܙܘܕܐ ܡܢ ܦܠܓܐ ܕܦܪܢܣܝ̈ܐ، ܝܠ̈ܐ ܟܡܗܝܡܢܝ ܒܐܠܗܐ، ܝܐ ܛܠܐ ܠܐ ܟܗܡ، ܐܝܬܢ ܠܐ ܟܗܡ. ܦܐ قوة ܕܥܕܬܐ ܩܕܝܫܬܐ ܠܐ ܝܠܗ ܡܢܝܢܐ، ܐܠܐ ܒܗܝ ܣܗܕܘܬܐ ܕܟܝܢܐ ܡܫܝܚܝܐ. ܐܢܐ ܐܝܬܠܝ أمل، ܝܥܢܝ ܐܝܬܠܝ ܐܘܡܘܕ ܘܣܒܪܐ، ܡܫܝܚܝ̈ܐ ܕܝܠܗܝ ܦܝܫܐ ܓܘ ܕܐܢܝ ܐܬܪ̈ܘܬܐ، ܒܪܥܫܝ ܩܕ ܐܝܬ ܚܡܫܬܐܠܢܘܬܐ ܪܘܚܢܝܬܐ ܘܡܫܝܚܝܬܐ ܓܘ ܕܐܢܝ ܐܬܪ̈ܘܬܐ. ܘܕܐܘܐ ܡܢܕܝ ܒܬ ܦܝܫܝ ܟܡܐ ܕܐܠܗܐ ܝܗܒܠ ܚܝ̈ܐ. ܘܠܐ ܡܫܘܚ ܚܕ ܡܢܕܝ ܐܚܪܢܐ، ܓܘ ܐܝܪܢ خاصة ܘܐܟܐ ܓܘ ܬܘܪܟܝܐ، كبيرة، ܚܕ ܡܢܝܢܐ ܓܘܪܐ، ܚܕ ܡܢܝܢܐ ܪܒܐ ܡܢ ܡܫܠܡܢ̈ܐ، ܦܪ̈ܣܝܐ، ܝܐ ܬܘܪ̈ܟܝܐ، ܝܐ ܥܪ̈ܒܝܐ، ܘܠܐ ܒܦܝܫܐ ܡܫܝܚܝ̈ܐ. ܘܚܫܒܢ ܝܥܢܝ، ܡܫܝܚܝܘܬܐ ܕܥܬܝܕ، ܫܢ̈ܐ ܕܝܠܗ ܒܐܬܝܐ، ܒܬ ܗܘܝܐ ܡܢ ܕܐܢܝ ܐܢܫ̈ܐ. ܣܒܒ ܚܕܟܡܐ ܡܢ ܟܠ ܠܒܝܗܝ ܘܠܐ ܒܦܝܫܐ ܡܫܝܚܝ̈ܐ، ܘܚܕܟܡܐ ܢܦܠܗܝ ܓܘ ܒܝܬ ܐܣܝܪ̈ܐ، ܘܚܕܟܡܐ ܦܝܫܠܗܝ ܩܛܝܠܐ، ܦܝܫܠܗܝ ܣܗܕ̈ܐ. ܦܐ ܟܠܗ ܝܠܗ ܚܕ ܣܒܪܐ ܬܐ ܕܥܬܝܕ ܕܥܕܬܐ ܓܘ ܕܐܢܝ ܐܬܪ̈ܘܬܐ. ܠܐ ܓܒܪܐ ܝܥܢܝ ܩܛܥܚ ܐܘܡܘܕ ܕܝܢ، ܒܣܒܒ ܐܕܝܘܡ ܐܝܬܢ ܐܢܝ ܫܪ̈ܬܐ ܘܥܘܩܢ̈ܐ ܓܘ ܕܐܢܝ ܐܬܪ̈ܘܬܐ. ܚܕ ܩܛܪܐ ܐܚܪܝܐ ܝܗܘܐ ܓܘ ܡܚܟܝܬܐ ܒܩܕܡܬܐ، ܚܕܟܡܐ ܒܠܟܐ ܡܢ ܐܝܓܙܘܬܐ، سيدنا، ܒܐܡܪܐ ܝܗܘܐ ܕܫܘܬܐܣܐ ܬܒܝܠܝܐ، ܝܢ ܐܡܘ̈ܬܐ ܡܚܝܕ̈ܐ ܝܢ كاريتاس، وحتى ܥܕܬܐ ܕܝܢ، ܕܠܝܬ ܗܘܐ ܠܗ إمكان ܕܣܢܕܝ ܗܘܐ ܠܓܘܣܝ̈ܐ، ܒܣ ܐܝܟ ܕܝܕܥܚ، ܥܕܬܐ ܕܝܢ ܐܟܐ ܝܚܠܐ ܚܡ ܕܣܢܕܐ ܠܟܠ ܐܢܐ ܓܘܣܝ̈ܐ ܕܝܠܗ ܐܟܐ، ܗܘܠ ܕܫܘܬܦܘܬܐ ܕܟܕܪ ܐܒܘܢܐ ܦܪܢܣܘܐ ܡܫܠ ܒܠܝܓܐ ܠܚܒܪܐ، ܒܚܙܝܐ ܟܪܬܐ، ܚܙܝܐ ܐܘܪ̈ܚܬܐ ܕܗܝ ܒܗ ܦܠܛܝ، ܡܛܝ ܠܢܫܘܬܐ ܕܝܗ ܓܘ ܐܬܪ̈ܘܬܐ ܐܚܪ̈ܢܐ. ܡܗܝ ܝܠܗ ܦܘܠܚܢܐ ܕܥܕܬܐ ܕܝܢ ܐܟܐ ܠܗܝܪܐ ܟܠ ܐܢܐ ܐܢܫ̈ܐ ܕܝܢ؟ ܝܥܢܝ ܐܟܐ ܦܘܠܚܢܐ ܕܥܕܬܐ ܝܠܗ ܓܘ ܬܪܝ ܫܒܝܠ̈ܐ. ܫܒܝܠܐ ܪܘܚܢܝܐ، ܐܝ مثلا ܓܙܝܪܘܚ ܠܗ ܓܘ ܕܐܢܝ ܡܕܝܢܬ̈ܐ ܕܝܠܗ، ܝܐ ܐܟܐ ܓܙܝܪܘܚ ܠܗ ܘܐܝܬܢ ܐܢܝ ܐܪ̈ܙܐ ܘܛܟܣ̈ܐ ܘܛܘܟܣ̈ܐ. ܐܝܐ ܝܠܗ ܚܕ ܥܘܕܪܢܐ ܪܘܚܢܝܐ ܟܐ ܗܘܚ ܛܥܢܐ. ܐܘ ܫܒܝܠܐ ܐܚܪܢܐ ܒܘܫ ܙܘܕܐ ܝܠܗ، ܐܡܪܚ ܠܗ ܝܥܢܝ ܦܘܠܝܛܝܩܝܐ ܝܐ ܥܡ ܕܘܠܝܬ̈ܐ، ܒܘܫ ܙܘܕܐ ܕܐܟܝ ܕܐܡܪܘܟ ܐܝܐ ܫܘܬܐܣܬܐ ܕܟܕܪ، ܘܚܘܪܝ ܦܪܢܣܘܐ، ܐܘܢ على طول ܗܘܠܗ ܒܚܙܘܩܝܐ ܡܫܪܘܟܐ ܓܘ ܕܐܢܝ ܫܘܬܦܘܝܬ̈ܐ، ܕܚܙܝ ܚܕ ܐܘܪܚܐ ܬܐ ܕܐܢܝ ܣܘܪ̈ܝܐ ܕܝܢ. ܘܚܕ ܡܢܕܝ ܐܚܪܢܐ، ܝܥܢܝ ܣܘܪ̈ܝܐ ܕܝܢ ܟܐ ܚܫܒܝ ܥܕܬܐ ܐܝܒܗ ܕܟܠܗ ܩܛܪ ܫܪܝܐ ܠܗ، ܝܥܢܝ ܐܝܬ ܣܦܪܝܬܐ ܙܘܕܐ ܡܢ لازم. ܥܕܬܐ ܒܥܒܕܐ ܚܕ ܡܢܕܝ، ܒܣ ܠܐ ܐܝܒܗ ܟܠ ܡܢܕܝ ܛܠܒܐ ܡܢ ܕܘܠܝܬ̈ܐ ܥܒܕܝ ܠܗ ܛܠܒ. ܦܐ ܐܝܬܢ ܐܘܡܘܕ ܐܢܝ ܟܠܫܝܬ̈ܐ ܕܝܠܗ ܗܘܝܐ، ܝܗܒܝ ܚܕ ܛܥܘܢܬܐ، ܚܕ ܦܐܪܐ ܒܣܝܡܐ، ܬܐ ܕܐܢܝ ܝܠ̈ܐ ܕܥܕܬܐ ܕܝܢ ܕܝܠܗܝ ܒܥܝܫܚ ܒܐܢܝ ܙܒܢ̈ܐ. ܡܐ ܦܪܩܘܬܐ ܕسيدنا، ܐܢ ܐܝܬ ܕܐܟܝ ܚܙܝܬ ܠܗ ܐܝܐ ܦܪܩܘܬܐ ܒܝܠ ܐܢܫ̈ܐ ܕܝܢ ܕܝܠܗ ܒܥܪܩܐ ܗܝܕܐ ܡܢ ܥܝܪܩ ܕܝܠܗ ܒܘܪܒܙܐ ܠܟܠ ܦܬܐ ܕܬܒܝܠ، ܘܐܢܫ̈ܐ ܕܝܢ ܕܬܘܪܟܝܐ ܕܡܬܘܬܐ ܕܬܝܡܢܐ ܡܕܢܚܝܐ، ܕܝܠܗ ܐܕܝܘܡ ܝܘܡܐ ܓܘ ܦܪܢܣܐ، ܓܘ ܒܠܓܝܟܐ، ܓܘ ܐܬܪ̈ܘܬܐ ܐܚܪ̈ܢܐ. ܡܐ ܝܠܗ ܦܪܩܘܬܐ، ܐܝ ܒܫܪܒܬܐ ܒܝܠ ܬܪܘܬܠܗ ܐܢܐ ܓܡܥܬܝܬ̈ܐ؟ ܝܥܢܝ ܚܕ ܦܪܩܘܬܐ ܪܒܬܐ ܐܢܐ ܠܐ ܝܘܢ ܒܚܙܝܐ، ܡܣܒܒ ܟܠܢ ܝܠ̈ܐ ܕܚܕ ܥܕܬܐ ܝܘܚ، ܚܕ ܠܫܢܐ، ܚܕ ܬܫܥܝܬܐ. ܦܪܩܘܬܐ ܐܝܐ ܝܠܗ ܣܘܪ̈ܝܐ ܕܬܘܪܟܝܐ ܗܘܠܗ ܒܓܡܥܐ ܓܘ ܚܕ ܐܬܪܐ. ܝܥܢܝ ܦܪܢܣܐ ܠܐ ܝܠܗ ܗܘ ܐܬܪܐ ܒܘܫ ܟܒܝܪܐ ܩܕ ܐܝܬܢ ܣܘܪ̈ܝܐ ܕܝܠܗ ܡܢ ܬܘܪܟܝܐ. ܘܡܕܝ ܣܒܒ ܗܘܠܗ ܒܝ ܬܡܐ ܗܘܐ ܠܗ ܥܒܕܝܬ̈ܐ ܪܒܐ. ܥܕܬ̈ܐ، ܫܘܬܐܣ̈ܐ، ܣܘܪ̈ܝܐ ܕܥܝܪܩ، ܘܠܐ ܐܢܐ ܟܬܒܢ ܬܠܬܐ ܫܢ̈ܐ ܝܘܢ ܗܘܐ ܡܫܬܐܠܢܐ ܣܘܪ̈ܝܐ ܓܘ ܐܘܪܘܦܐ ܕܟܠܕܝ̈ܐ. ܣܘܪ̈ܝܐ ܕܥܝܪܩ ܚܙܢ ܗܘܐ ܠܗ ܓܘ 13، 14 ܐܬܪ̈ܘܬܐ ܕܐܘܪܘܦܐ. ܝܥܢܝ ܒܘܪܒܙܐ. ܦܐ ܐܝܐ ܒܪܒܙܬܐ ܠܐ ܟܐ ܫܒܩܬ ܕܗܘܐ ܠܗ ܚܕ ܚܘܝܕܐ ܘܗܘܐ ܠܗ ܥܒܕܝܬ̈ܐ ܒܘܫ ܟܒܝܪܐ. ܐܠܐ ܬܘܕܝܬܢܐܝܬ ܘܬܫܥܝܬܢܐܝܬ، ܝܠ̈ܐ ܕܚܕ ܥܕܬܐ ܝܘܚ، ܘܚܕ ܝܡܐ ܪܘܚܢܝܬܐ ܐܝܬܢ. ܒܣ ܐܝܬܢ ܥܡܘܕ ܗܘܐ ܒܘܫ ܚܘܝܕܐ ܓܘܘܟܘܢ. مثلا ܓܘ ܦܪܢܣܐ، ولو ܙܘܕܘܢܝܐ ܕܣܘܪ̈ܝܐ ܝܠܗ ܡܢ ܬܘܪܟܝܐ، لكن ܐܝܬܢ ܗܡ ܚܕ ܡܢܝܢܐ ܡܢ ܥܝܪܩ. ܐܢ ܗܘܝܐ ܒܘܫ ܗܘܐ ܚܒܛܐ ܡܚܕܕܐ، ܐܙܠܐ ܘܐܬܝܐ، ܕܠܐ ܚܫܒܝ مثلا، ܡܣܒܒ ܡܢܝܢܐ ܩܨܐ ܝܠܗ، ܘܠܐ ܡܘܢܫܝܐ، ܝܐ ܠܝܬ ܛܝܡܐ، ܠܝܬ ܩܕܪܐ. ܐܝܐ ܟܒܝܪܐ ܐܢܢܩܝܬܐ ܝܠܗ ܢܝܒܘܟܘܢ ܐܚܬܘܢ ܬܡܐ. ܒܘܫ ܦܬܚܘܬܘܢ ܛܠܝ ܐܘܪܚܐ ܬܪܥܐ. سيدنا، ܚܕܟܡܐ ܡܢ ܐܢܫ̈ܐ ܕܝܢ ܕܬܘܪܟܝܐ ܕܝܠܗ ܒܚܝܐ ܓܘ ܦܪܢܣܐ، ܝܠܗ ܚܕܟܡܐ ܒܕܝܪܐ ܥܕܢܐ ܒܥܕܢܐ ܓܘ ܡܬܘܬܐ ܕܝܗ. ܚܕܟܡܐ ܐܝܬܠܗ ܢܝܬܐ ܕܓܗܐ ܐܚܪܬܐ ܡܡܪܝ ܠܡܬܘܬܐ ܕܝܗ. ܐܝܬ، ܕܐܟܝ ܚܙܝܬ ܠܗ ܐܢܐ ܬܪܡܝܬܐ ܘܚܙܝܬ ܠܗ ܒܪܝܬܐ ܕܚܕ ܝܘܡܐ ܐܢܫ̈ܐ ܕܝܢ ܕܦܪܢܣܐ ܕܪܝ ܚܕܐ ܓܗܐ ܐܚܪܬܐ ܓܘ ܡܬܘܬܐ ܕܝܗ؟ ܟܠܝܗܝ ܠܐ ܟܐ ܕܪܝ، ܟܠܝܗܝ ܠܐ ܟܐ ܕܪܝ. ܐܢܐ ܚܫܒܢ ܡܟܠܝܬܐ ܝܠܗ ܟܒܝܪܐ ܠܐܚܘܠܬܐ ܕܐܢܝ ܐܬܪ̈ܘܬܐ ܕܐܟܐ. ܣܒܒ ܕܐ ܒܚܙܝܐ ܝܘܚ ܚܫܚܘܫ ܗܘܐ ܠܒܪܝܐ ܓܘ ܕܐܝܐ منطقة ܕܝܢ. ܟܡܐ ܕܗܘܝܐ ܗܕܟܐ ܠܐ ܟܐ ܚܫܒܢ ܚܕ ܐܢܫܐ ܫܒܩ ܐܘܪܘܦܐ ܘܐܬܐ ܐܟܐ. ܐܢ ܒܪܐ ܠܗ ܫܠܡܐ، ܘܐܝܬܢ ܥܡܘܕ ܒܪܐ ܫܠܡܐ، ܘܚܕ ܫܠܡܐ ܗܘܐ ܥܕܘܠܐ، ܒܢܝܐ ܥܠ ܫܪܪܐ، ܥܠ ܚܩܘܬܐ. ܒܠܟܐ ܐܢܝ ܕܝܠܗܝ ܩܨܐ ܒܫܢ̈ܐ، ܝܢ ܬܡܐ ܠܝܬ ܚܫܘܠܐ ܐܬܝ ܡܥܡܪܝ ܘܥܝܫܝ. ܒܣ ܓܘܢܩ̈ܐ ܘܚܡܬ̈ܐ ܘܝܠ̈ܐ ܙܥܘܪ̈ܐ ܗܘܐ ܠܗ ܬܡܐ، ܩܪܐ ܠܗ ܬܡܐ، ܠܐ ܟܐ ܚܫܒܢ ܐܬܝ ܘܥܡܪܝ ܐܟܐ، ܒܠܟܐ ܒܐܬܝ ܡܘܚ touriste ܡܙܠܐ ܒܐܬܝ، ܒܣ إنه ܐܬܝ ܥܡܪܝ ܘܥܝܫܝ ܐܟܐ، ܙܚܡܬ ܚܙܢ. سيدنا، ܫܠܝܚܘܬܐ ܕܝܘܟ ܐܟܐ ܓܘ ܬܘܪܟܝܐ، ܡܐ ܝܘܬ ܟܠܝܐ ܡܢܗ ܦܪܨܘܦܐܝܬ، ܐܢ سيدنا ܦܛܪܟ، ܡܐ mission ܝܠܗ ܗܘܝܠܗ ܛܠܘܟ ܐܟܐ ܠܢܘܒܘܠ ܠܩܕܡܐ ܓܘ ܬܘܪܟܝܐ؟ ܝܥܢܝ ܟܕ ܡܫܬܐܠܢܘܬܐ ܕܐܦܣܩܘܦܐ ܝܠܗ ܕܦܪܣ ܝܘܠܦܢܐ ܕܐܘܢܓܠܝܘܢ ܩܕܝܫܐ ܒܗܝ ܡܪܥܝܬܐ ܘܒܗܘ ܐܬܪܐ ܕܝܠܗ ܒܥܝܫܐ ܒܓܢܗ. ܐܝܡܢ ܕܩܪܚ ܓܘ ܦܪܟܣܝܣ ܕܫܠܝܚ̈ܐ، ܡܪܢ ܗܘܠܗ ܒܐܡܪܐ ܬܐ ܫܠܝܚ̈ܐ، ܘܐܦܣܩܘܦܐ ܝܠܗ ܬܚܠܘܦܐ ܕܫܠܝܚ̈ܐ، successor. ܐܝܡܢ ܕܩܒܠܘܬܘܢ ܪܘܚܐ ܕܩܘܕܫܐ، ܒܙܠܘܟܘܢ ܟܠ ܥܠܡܐ ܘܡܒܫܪܘܬܘܢ ܒܫܪܐ ܕܐܘܢܓܠܝܘܢ ܩܕܝܫܐ. ܦܫܘܠܐ ܐܨܠܝܐ ܕܚܕ ܐܦܣܩܘܦܐ ܐܝܟܐ ܕܗܘܐ، ܝܠܗ ܐܝܬ ܣܗܕܘܬܐ ܝܗܒܠܬܐ ܕܡܫܝܚܐ ܕܝܠܗ ܡܚܠܨܢܐ ܕܟܠܝܗܝ ܡܠܬ̈ܐ ܘܟܠܝܗܝ ܐܬܪ̈ܘܬܐ. ܐܟܐ ܗܡ ܫܠܝܚܘܬܝ ܐܝܐ ܓܪܓ ܗܘܝܐ، ܡܕܟܠ، ܝܥܢܝ، ܢܘܩܨܢܘ̈ܬܐ ܕܐܝܬܢ، ܡܚܘܠܢ ܡܢ ܐܚܘܢܘ̈ܬܝ ܟܗܢ̈ܐ ܬܕ ܒܗܪܐ ܕܐܘܢܓܠܝܘܢ ܦܪܣܚ ܠܗ ܒܚܘܒܐ ܘܫܠܡܐ ܓܘ ܐܢܫ̈ܐ ܕܝܗܘܘ ܒܥܝܫܐ ܓܘܝܗܝ. ܡܣܒܒ ܫܘܠܐ ܩܕܡܝܐ ܕܥܕܬܐ ܐܘܐ ܝܠܗ ܚܕ ܫܘܠܐ ܪܘܚܢܝܐ، ܚܕ ܫܘܠܐ ܡܫܝܚܝܐ. ܐܝܬܢ ܥܡܘܕ، ܐܘܐ ܫܘܠܐ ܥܒܕܚ ܠܗ ܬܫܒܘܚܐ ܕܐܠܗܐ ܒܩܕܡܝܬܐ، ܘܬܐ ܡܩܘܝܬܐ ܕܡܫܝܚܝܬܘܬܐ ܓܘ ܕܐܘܐ ܐܬܪܐ. ܗܡ ܒܗܘܐ ܠܘܟ ܘܠܬܐ ܘܫܩܠܬܐ ܡܢ ܫܘܠܛܢܐ ܬܘܪܟܝܐ ܘܡܢ ܡܫܬܐܠܢ̈ܐ ܕܥܕܬ̈ܐ ܐܚܪ̈ܢܐ ܕܡܕܢܚܐ، ܒܦܪܝܫܘܬܐ ܕܣܘܪܝܢ ܐܪܬܘܕܘܟܣ ܘܣܘܪܝܢ ܩܬܘܠܝܩܐ، ܕܝܠܗ ܗܡ ܒܥܒܕܐ ܚܕ ܦܘܠܚܢܐ ܟܫܝܪܐ ܠܣܢܕܬܐ ܕܓܘܣܝ̈ܐ ܕܝܢ؟ ܝܥܢܝ ܡܢ ܕܗܘܠܝ ܐܬܝܐ ܗܠ ܕܐܗܐ، ܒܪܐ ܠܗ ܬܦܩܬܐ ܥܡ ܕܘܠܝ ܕܐܣܛܢܒܘܠ. ܘܩܡ ܚܕ ܝܪܚܐ تقريبا ܙܝܠ ܗܘܐ ܠܝ ܥܡ ܚܕܟܡܐ ܡܢ ܗܕܡ̈ܐ ܕܣܝܥܬܐ ܕܥܕܬܐ، ܙܝܠ ܠܢ ܐܠ ܕܝܪܒܟܪ، ܬܦܩ ܠܢ ܓܘ ܘܠܝ ܬܡܐ. ܙܝܠ ܠܢ ܐܠ ܡܪܕܝܢ، ܬܦܩ ܠܢ ܓܘ معاون ܕܘܠܝ، ܘܠܝ ܠܐ ܝܗܘܐ ܬܡܐ. ܘܙܝܠ ܠܢ ܚܕܟܡܐ ܡܢ ܢܨܝܒܝܢ ܘܡܕܝܪܬ. ܘܥܡ ܕܐܚܘܢܘ̈ܬܢ ܐܪܬܘܕܘܟܣܝ̈ܐ ܬܦܩ ܠܢ ܓܘ ܡܛܪܢ ܨܠܝܒܐ ܕܝܠܗ ܓܘ ܕܝܪܐ ܕܙܥܦܪܢ، ܘܡܛܪܢ ܨܡܘܐܝܠ ܕܝܠܗ ܓܘ ܕܝܪܐ ܕܡܪܝ ܓܒܪܝܠ ܓܘ ܛܘܪ ܥܒܕܝܢ. ܘܐܟܐ ܓܘ ܐܣܛܢܒܘܠ ܗܡ ܟܬܦܩܢ ܓܘ ܡܛܪ̈ܢܝܐ ܩܫܐ ܕܐܪ̈ܡܢܝܐ ܣܘܪ̈ܝܢܝܐ، وطبعا ܥܡ ܕconférence épiscopale ܕܥܕܬܐ ܩܬܘܠܝܩܝܬܐ، ܩܕ ܒܙܘܕܐ ܝܠܗ ܠܬܝܢܝ̈ܐ، ܐܝܬ ܬܠܬܐ ܡܛܪ̈ܢܐ ܚܕ ܠܬܝܢܝܐ، ܚܕ ܓܘ ܐܣܛܢܒܘܠ، ܚܕ ܓܘ ܐܢܛܘܠܝܐ، ܘܚܕ ܓܘ، ܡܐ ܫܡܗ، ܣܡܝܪܢܐ، ܠܐ ܡܐ ܟܡܝܠܐ ܕܐ. ܐܝܬܠܘܟ ܢܝܬܐ ܕܙܠܘܟ ܓܘ ܡܬܘ̈ܬܐ ܕܝܢ، سيدنا؟ ܐܝܬ ܢܝܬܐ إن شاء الله ܬܐ ܒܗܪ، ܒܠܟܐ ܫܡܥ ܠܘܟܘܢ، ܐܘܐ ܓܙܢܚܝܐ ܕܗܘܠ ܒܢܝܐ ܚܕܐ ܥܕܬܐ ܙܥܘܪܬܐ ܓܘ ܓܙܢܚ ܝܠܗ. ܟܠܒܝ. ܐܘܐ ܟܠܒܝ. ܐܘܐ ܟܡ ܒܢܐ ܠܗ ܕܠܐ ܒܚܒܪܐ ܕܝܢ، ܕܠܐ ܒܚܒܪܐ ܕܡܫܬܐܠܢ̈ܐ ܕܡܠܟܘܬܐ. فܐܢ ܗܘܠܗ ܒܫܩܠ ܐܝܐ إذن ܟܐܡܪܝ ܠܗ ܡܢ ܫܘܠܛܢܐ، ܒܠܟܐ ܒܗܪ ܕܗܘܠ ܒܐܬܝܐ ܙܠܢ، ܝܥܢܝ، ܥܒܕܚ ܚܕ ܨܠܘܬܐ ܓܘܗ، ܦܬܚܚ ܠܗ، ܘܙܝܪܚ ܐܢ ܡܬܘ̈ܬܐ ܕܝܠܗ ܬܡܐ. ܐܝܬܢ ܗܕܟܐ program. ܘܟܒܢ ܙܠܝܬܐ ܘܬܡܐ ܗܡ ܩܪܘܒܬܐ ܝܠܗ ܠحدود ܕܙܟܘ، ܒܠܟܐ ܗܡ ܙܠܢ ܗܘܠ ܙܟܘ. ܐܢܐ ܗܘܠܝ ܗܘܝܐ ܓܘ ܙܟܘ. سيدنا، ܚܕ ܒܘܩܪܐ ܐܚܪܝܐ، ܠܐ ܡܓܝܙܚ ܠܘܟ ܒܘܫ ܙܘܕܐ. ܐܝܟ ܕܐܡܝܪܢ، ܝܘܬ ܡܝܛܪܦܘܠܝܛܐ ܕܥܡܕ، ܘܝܘܬ ܗܡ ܡܫܬܐܠܢܐ، ܡܛܪܢܐ ܕܐܝܪܢ. ܠܐ، ܠܐ، ܒܣ ܚܕ ܐܝܪܢ ܕܐ ܬܪܝ ܗܘܦܪܟܝܐ ܗܘܠ ܐܬܐ ܡܛܪܢ ܚܕܬܐ ܝܘܢ ܩܝܘܡܐ، ܡܕܒܪܢܐ ܦܛܪܝܪܟܝܐ. Okay. ܡܕܒܪܢܐ ܦܛܪܝܪܟܝܐ. ܕܐܟܝ ܚܙܝܬ ܠܗ ܡܢ ܙܒܢܐ ܝܪܝܟܐ ܝܘܬ ܓܘ ܐܬܪܐ ܕܐܝܪܢ، ܒܣ ܝܘܬ ܒܪܝܐ ܐܝܟ ܕܐܡܪܚ ܓܘ ܥܝܪܩ، ܐܝܟܢܝܘܬܐ ܦܘܠܝܛܝܩܝܬܐ ܕܚܙܚ ܒܐܢܝ ܝܘܡܢ̈ܐ ܓܘ ܥܝܪܩ ܘܐܝܪܢ، ܡܗܝ ܝܠܗ ܒܒܪܝܐ ܣܝܕܢܐ، ܡܗܝ ܝܠܗ ܢܝܫܐ ܕܐܢܐ ܡܢܕܝܢ̈ܐ ܕܝܠܗ ܒܒܪܝܐ، ܩܝܡܬܐ ܕܥܠܡܐ، ܘܦܠܛܬܐ ܘܢܚܬܬܐ ܓܘ ܐܠܘܠܐ. ܝܥܢܝ ܕܐܟܝ ܕܫܡܥ ܠܢ ܢܝܫܐ ܕܐܘܐ ܩܘܝܡܐ ܕܒܪܐ ܠܗ ܓܘ ܕܐܢܝ ܐܬܪ̈ܘܬܐ، ܘܠܐ ܒܛܠܒܐ، ܝܥܢܝ ܚܩܘܬܐ ܡܣܟܢܐ، ܠܐ ܝܠܗ ܒܛܠܒܐ ܚܕ ܡܢܕܝ ܙܘܕܐ. ܫܘܠܐ، ܦܘܠܚܢܐ، ܕܘܠܬܐ ܡܛܝܐ ܐܠܝܗܝ، ܣܒܒ ܬܪܝ ܐܬܪ̈ܘܬܐ ܬܪܘܝܗܝ ܝܠܗ ܡܪܐ ܕܘܠܬܐ ܪܒܬܐ. ܘܐܢܫ̈ܐ ܟܐ ܥܝܫܝ ܓܘ ܡܣܟܢܘܬܐ ܪܒܬܐ. ܦܐ ܐܢܫ̈ܐ ܩܡ ܠܗܝ ܒܛܠܒܐ ܚܩܘܬܐ ܕܝܗܝ، ܘܟܐ ܒܥܝ ܕܡܒܕܠܝ ܐܢܝ ܐܢܫ̈ܐ ܕܝܠܗܝ ܕܐܗܐ ܚܝܠܐ ܝܢܐ ܒܐܝܕܝܗܝ ܘܠܐ ܡܛܝ ܠܗܝ ܠܥܡܐ ܕܝܗܝ، ܫܚܠܦܝ ܠܗ ܓܘ ܚܕܟܡܐ ܐܢܫ̈ܐ ܕܗܘܝ ܨܦܝ̈ܐ، ܗܘܝ ܥܕܘܠܐ، ܘܗܘܝ ܡܚܕܢ̈ܐ ܕܠܒܐ ܬܐ ܥܡܐ، ܬܐ ܡܠܬ. ܐܝܬܢ ܐܡܘܬ، ܝܥܢܝ ܐܘܐ ܩܘܝܡܐ ܗܘܐ ܠܗ ܚܕ ܦܐܪܐ ܛܒܐ ܬܐ ܥܡܐ ܕܐܢܝ ܐܬܪ̈ܘܬܐ. ܘܠܘ ܗܡ ܘܠܗ ܟܒܝܪܐ ܩܛܠܐ ܡܣܟܢ̈ܐ، ܟܒܝܪܐ ܗܡ ܓܪܝܚ̈ܐ، ܒܣ ܐܡ ܕܐܝ ܗܘܢ ܟܠܝܐ ܘܟܐ ܒܥܝ ܡܛܝ ܠܕܐܘܐ ܢܝܫܐ ܕܝܗܝ. ܡܨܠܐ ܨܠܘܬܐ ܬܕ ܒܫܠܡܐ ܘܣܙܓܪܬܐ ܡܛܝ ܠܕܐܘܐ ܢܝܫܐ ܘܫܩܠܝ ܚܩܘܝܬ̈ܐ ܘܥܝܫܝ ܒܫܠܡܐ ܘܚܘܒܐ ܘܟܐܢܘܬܐ. ܣܝܕܢܐ ܪܡܙܝ ܓܪܡܘ، ܗܘܝܬ ܪܒܐ ܒܣܝܡܐ ܠܗܕܝ ܬܦܩܬܐ. ܐܝܬܠܢ ܗܝܒܝ ܘܛܠܒܚ ܡܢ ܐܠܗܐ ܕܗܘܐ ܠܘܟ ܚܝܠܐ ܓܘ ܦܘܠܚܢܐ ܕܝܘܟ ܐܟܐ ܓܘ ܬܘܪܟܝܐ، ܘܗܘܐ ܠܘܟ ܡܢܬܝܬܐ. ܗܘܝܬ ܪܒܐ ܒܣܝܡܐ ܣܝܕܢܐ. ܒܣܝܡܐ ܪܒܐ ܬܐ ܐܬܝܬܘܟܘܢ، ܐܠܗܐ ܡܒܪܟ ܠܘܟܘܢ ܘܥܝܢ ܠܘܟܘܢ ܓܘ ܕܐܘܐ ܫܘܠܐ ܕܝܘܟܘܢ. ܒܣܝܡܐ. ܕܪܝܬܘܢ ܫܠܡܐ ܬܐ ܐܢܫ̈ܐ ܬܡܐ. ܗܠܐ ܡܛܝ. ܬܐ ܟܗܢ̈ܐ، ܬܐ ܒܒܐ. ܒܣܝܡܐ.